ປ່ຽນເລນໄຟໜ້າລົດຍົນ. ຖອດກັນຊົນແລ້ວກໍມາຮື້ໂຄມໄຟອອກ. ຂັດແລ້ວມັນໝອງ ເປັນລອຍຮ້າວດ້ານໃນ ຂັດໄມ່ອອກ. ຂັນນັອດກ່ອນ. ຂ້າງໜຶ່ງມີນັອດຢູ່ສີ່ຕົວ. ບົນສອງ ລ່າງສອງ. ງັດອອກມາ. ຖອດຕົວລັອກສາຍໄຟ. ງັດອອກ. ໄຟຫຼີອອກ. ໄຟລ້ຽວອອກ. ອອກເປັນທີ່ຮຽບຮ້ອຍຂ້າງໜຶ່ງ ເຫຼືອອີກຂ້າງໜຶ່ງ. ນັອດຕົວບົນ ຕົວລ່າງ ດ້ານຂ້າງ ສີ່ຕົວ. ແລ້ວກໍດຶງອອກມາ ຖອດປັກເໝືອນເດີມ. ຖອດຕົວລັອກປັກໄຟກ່ອນ. ຖອດໄຟຫຼີໄຟລ້ຽວ ຕົວງັດອອກ. ຖອດປັກໄຟ. ຖອດອອກມາແລ້ວສອງຝັ່ງ ສອງຂ້າງ ແລ້ວກໍມາເປົ່າ ໃຊ້ລົມຮ້ອນ ຫຼືວ່າໄດຮ້ອນເປົ່າ ເປົ່າເພື່ອໃຫ້ກາວລະລາຍ. ຄົນໃດຂະຫຍັນກໍສາມາດຖອດມາທຳດ້ວຍຕົວເອງໄດ້ເດີ້. ໄມ່ຍາກ ແຕ່ກໍໄມ່ງ່າຍ. ຖ້າມີຄວາມຕັ້ງໃຈ ສາມາດທຳກັນໄດ້ທຸກຄົນ. ເປົ່າ ເຊັກດູ ຮ້ອນແລ້ວບໍ່? ຮ້ອນແລ້ວ ຮ້ອນແລ້ວ. ເປົ່າອີກສັກ 1-2 ນາທີ ກໍແງະໄດ້ແລ້ວ. ດຽວໃຊ້ຄີມຖາງອອກນະ ກາວລະລາຍແລ້ວ ຈັ່ງແງະງ່າຍ. ງັດຂຶ້ນ. ງັດຢ່າໃຈຮ້ອນ ໃຈເຢັນໆ. ງັດລອບໆ ອອກລະ. ມາດູມາເບິ່ງມາຊົມພາຍໃນ ດ້ານໃນຈະເປັນຈັ່ງໃດນໍ? ນີ້ ດຽວຈະປ່ຽນເລນໜ້າໃໝ່ ປ່ຽນຕົວເກົ່າອອກ ກໍມາເປົ່າກາວ ເຊາະຮ່ອງ ທຳຄວາມສະອາດ. ເອົາກາວເກົ່າອອກໃຫ້ໝົດ ຢ່າໃຫ້ມັນເຫຼືອ. ເຊາະເຂົ້າໄປ ອອກໝົດແລ້ວ ໃສ່ກາວໃໝ່ເຂົ້າໄປ. ຍັງມີຢູ່ຕົງນີ້ ເຊາະອີກ ໃສ່ກາວລະ ກາວກໍມີຫຼາກຫຼາຍຍີ່ຫໍ້ ສີເທົານີ້ກໍຖືວ່າໃຊ້ດີຢູ່ ໂອເຄ ໃສ່ໄປຫຼາຍຄັນລະ. ນ້ຳກໍໄມ່ເຂົ້າ ຖືວ່າຢ້ຽມເລີຍໂຕນີ້. ກາວມັນຈະແຂງ ດຶງແຮງກໍຂາດ ໃສ່ເຂົ້າໄປ ດຶງພໍໃຫ້ມັນຍືດຫຍຸ່ນ ກໍບີບຢັດລົງໄປ. ຮ່ອງມັນເລັກກວ່າກາວນະ. ໃສ່ເສັດແລ້ວກໍມາເປົ່າໃຫ້ມັນລະລາຍ. ເປົ່າໃຫ້ກາວລະລາຍ ແລ້ວກໍເອົາເລນໄຟມາຄອບ. ຂັ້ນຕອນນີ້ກໍສຳຄັນ. ຕົວເລນໃໝ່ມາຄອບ. ແລ້ວກໍກົດລົງໄປ. ກົດທີລະຝັ່ງ ກໍເປົ່າ ເປົ່າແລ້ວກໍກົດ ເປົ່າແລ້ວກໍກົດ. ຂັ້ນຕອນນີ້ສຳຄັນ. ໃຫ້ມັນມິດຊິດທຸກຝັ່ງ. ເປົ່າເສັດແລ້ວກໍມາປະກອບໃສ່ລົດ. ໃສເງົາ. ຕາໃສກິ້ງ. ກັນຊົນ RS ເຮັດແດງ ຢ່າງຫຼໍ່. ປະກອບເສັດ. ຢ່າມອງຕາໄດ້ໄໝ? ໃສປີ້ງ. ຕ່າງກັນຢ່າງສິ້ນເຊີງ. ເປັນຈັ່ງໃດ? ສາມາດໄປທຳເອງໄດ້ ຖ້າຂະຫຍັນ.